ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዳ ትሌኮ አክባር ቀድም እግልኩም ወአርእስ ለአክባር ክመ እት በዲሩ። ኤረትርያ እት እድንያይ ዕፋ ክትበት ካይሮ ትሻርክ። ውዛረት ሐርስ ጌማም ሽቅል ሖል ዲብ አስመረ ሰርገለት። ሸቃላ ለትፈናተ መአሰሳት አቅሊም ምግብ ደም ትበረዐው። ኢጣልያ ወሊብያ እትፋቅ ተዕዲን ጋዝ ጠቢዐት ፈርመያ። እት ኢራን አንቀጥቀጢን ከሳር አዳም ወመምተለካት ሰበበ። ዲብ ቡርኪና ፋሶ ሕኩመት ለለአይድ አሴራር ሰላም ጋይሰ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ኤረትርያ እት ዮም 25 ጃንወሪ እታ ለትከሰተ ዕልብ 54 እድንያይ ዕፌ ክትበት ካይሮ ትሻርክ ህሌት። እትሊ እብ ርኢስ ውዘራእ ዶክተር ሙስጠፋ ማድቡሊን ወወዚር ዓዳት ዶክተር ኒቪ አልኪላኒ ለትከሰተ ዕፌ፣ ኤረትርያ እብ ገበይ ሰፋረታ ወጃልየታቱ ለሻረከት። እተ ዕፌ ታሪክ ጆቅራፍያይ መካሪት ምድር ኤረትርያ፣ ናይ ዓዳት ወጠቢዐት አርዛቃ ወአንወዓታ፣ ክምሰልሁመ ርዝቅ ሲያሐታ ለከስስ ክትበት ቀደመ። እት ዓደት መክሰቲ ናይለ አስክ 6 ፈብራይር ለለአተላሌ ዕፌ ለሻረከ ሰፊር ኤረትርያ እት ምስር አሰይድ ፋሲል ገብረስላሴ እብ እንክሩ፣ እግል ውቁላም ጋሻ ናይለ ዕፌ ተውዴሕ ሀበ። ውዛረት ሐርስ እት ዮም 26 ወ27 ጃንወሪ ናይ ሖል ጌማም ሽቅል ዲብ አስመረ ሰርገለት። እብ አሳስ ለትቀደመ ተቃሪር፣ ዲብ አራዲ ሐርስ ወምኑ በረ ለገብአ ዲብ መሸፈል ጋድሞታት ወመሓዛት ዝያድ 50,000 ወራታት ሕፍዘት ማይ ወትርበት ምንማ ትሸቃ፣ ምስል ለዐለ በርናምጅ ዶል ልትረአ ሰኒ ድሁር ክምሰል ዐለመ ተሐበረ። ምን ለእግል ልትሐረስ ስታት ፋግር እግሉ ለዐለ ሐድ 512,000 ሄክታር፣ ዝያድ 96 ምእታይት ክምሰል ተሐረሳ፣ ምኑ ሄነ 84 ምእታይት ባሽል አካል፣ 7 ምእታይት ቅርጡጥ፣ 9 ምእታይት ሄነ አዝረአት ዜት ክምሰል ዘረአመ ተሐበረ። እተይ አካል ምስል ለሐልፈት ሰነት ዶል ልትረአ እብ ሐድ 9 ምእታይት ምንመ ወሰከ፣ ዲብላ ምን ሄክታር እግል ልትረከብ ለወጅቡ ላኪን ጅህድ ትሩድ ልታኬነ ክምሰል ሀለ ትጋይመመ። ዲብ ዐማር ሐምለ ወፍሬታት ዝያድ 22,000 ሄክታር ሐምለ፣ ዝያድ 4600 ሄክታር ሄን ፍሬታት ክምሰል ዘርአ ልትሐበር ዲብ ሀላ፣ እምበላ ዲብ ሕዱድ ሒን እብ ሰበብ ሕዲነ ዝላም ለዐለ ሕዲነ ቀረቦት ሕዱድ አጅናስ ሐምለ፣ ሰነት እብ ግዲዳ ካፊ ቀረቦት ሐምለ ወፍሬታት ክምሰል ዐላመ ትሸርሐ። ዲብ ርዝቅ ንዋይ በሰር ጥዉር አትዳቃል ሔዋን ፍገሪት እግል ለሀብ ክምሰል አስተብዳ፣ አስክ እለ ሄኒ እትለ ሰነት ጎና ዝያድ 1500 ሐ ጋሙስ ናይ አትዳቃል ወራታት ክምሰል ገብአ ዲበን፣ ወዲብለ መጽእ እብ ለትወቀለ እግል ልሸቀ ዲቡ ክምሰልቱመ ተሐበረ። እብ ዓመት ህዬ ዐደድ ሐ ጋሙስ እብ 11 ምእታይት ዐቦት ለአርአ እት ሀላ፣ ዲብ ዐማር አክደር ዐለፍ ንዋይ ነቃስ ክምሰል ትረአመ ተውደሕ ቀርበ። ዎሮት ምንላ ዲብ ሰነት 2022 ለትረአ መጋብሀት ቀረቦት ደወርህ ወሰወሲት ክምሰል ዐላ፣ እብ ሰበብ እሊ ሄኒ፣ መተውበት ደወርህ ቀረቦት ሰወሲት ምን ሕኩመት ሌጠ እንዴ ኢልትጸበሮ፣ ኖሶም እብ አዳቃል ወእብ አትሐቅፎት ቀረቦት ቤጭ እግል ዓብዮት እግል ልትከደም ክምሰል ወጅብመ አትፋቃድ ቀርበ። ምናተ፣ ወዘዖት ሰወሲት ዲብ ወክድ ቅሩብ እግል ለአስተብደ ሰበት ቱ፣ ዐውል ቤጭ ወደወርህ እግል ልርከስ ክምሰል ልትሰአ ዲቡመ ተሐበረ። ዲብ ተዋብ ንህብ ምስላ ለሐልፈት ሰነት ዶል ልትረአ ብዝሒ ቆፎ ምን 34,000 ዲብ ሐድ 39,000 ምንመ ወሰከ፣ እትለ መጽእ ሄኒ ሽቅየት ወወዘዖት ቆፎ ሰሙይ እብ ለትወቀለ እግል ልትከደም ዲቡ ክምሰልቱመ ተሐበረ። ዲብ መጃል ዓፍየት ንዋይ እምበለ ዲብ ገሌ ድዋራት ዐድና ለትረአ ሞት ገመል ብዕደት ለተአስፍ ዛሂረት ሕማማት ክምሰል ይዐለት፣ ምናተ ዲብ ሕዱድ ድዋራት ሕዲነ ፍድኢት ወደዋ ክምሰል ዐላመ ልትሐበር እት ሀላ፣ ዲብለ መጽእ እግል ልትሰየሕ አትፋቃድ ቀርበ። እብ ዓመት ላኪን፣ ሐድ 1.1 ሚልዮን እንሱስ ወደወርህ ልትፈደእ እት ሀላ፣ ዝያድ 383,000 እንሱስ ሄኒ ሕክምና ክምሰል ረክበ ተአመረ። ዲብ መጃል ለሳግም ባልዒን እት ለሐልፈት ሰነት እምበለ ዲብ ድዋራት ሕዱድ ናይ አቅሊም ጋሽ ባርካ ለዛህራ አንበጣ ዕጨይ ብዕድ ለተአስፍ ዛሂረት ባልዒን ክምሰል ይዐለትመ ተሐበረ። እብ ዓመት ዲብ ግረ ሐረስቶት ለልትረአ ባልዒን ወሕማማት እግል ዳፍዖት፣ አግቡይ ዳፍዖት እብ ቀመም እብ ገበይ ጠቢዐት እግል በደሎት ልትከደም ክምሰል ሀላማ ተውድሕ ቀርበ። ዲብ ደንጎባ መሻርከት ሻፍግ ዐቦት አዝረአት ዜድ፣ አተረዶት ወራታት ከምከሞት ሰዓር፣ አትናያት ሐርስ እምበል ጨበል ዐለፍ ንዋይ፣ እንታጅ ለለዐበ እቡ አሌለዮት፣ አስነዮት ወመራዐየት ከዛናት፣ አውሰዖት መክዘን ዘርእ ድንሽ፣ አድመኖት ቀረቦት ፍድኢት ወደዋ ንዋይ፣ ክምሰልሁመ ቀረቦት ጣቀት እግል ልትአከድ እግል ልትከደም ትፋነው። ወዚር ሐርስ አሰይድ አረፋይነ በርሀ እት ለአስመዐያ ከሊመትመ፣ ሕፍዘት ትርበት ወማይ፣ መትነፍዖት ሕሩይ አዝርዕት፣ አውሰዖት ዐማር ቅርጡጥ ወአዝርዕት ዜድ፣ ከምከሞት ሰዓር፣ ምን ጅንስ ናይ ዐድና በቃዐት ፈራየት ለቡ ብዕራይ ሕርየት፣ ተወቦት ወጠወሮት ደወርህ አፍያት፣ መትወሳዕ ቀፎ ሰሙይ፣ ወዘዖት ሰብ መቅደረት ሐርስ ዲብ ደረጀት ድገ፣ እዳራት ወድዋር፣ አውሰዖት መዳርስ ሐረስቶት፣ አውሰዖት ዐማር በጣጥስ ጥዑም፣ ዐቦት እተይ ሽፍር ጠቢዐት ወመዳፈዐት ባልዒን ወሕማማት፣ ክምሰልሁመ ናይ ፍዕል ጀርቤታት አትናያት እብ ለትወቀለ እግል ልትሸቀ ዲቡ አትፋቀደ። ወዚር አረፋይነ እብ ተውሳክ፣ ዲብ አደቀቦት መሻረከት ሸባብ፣ አትረፎት ድቁብ ድድ ሀረሞ፣ ተውዝዕ ወዐማረት ለዳቀለ ዕፉን፣ ንዙም ቀረቦት ፍድኢት ወደዋ ንዋይ፣ ክምሰልሁመ ሕስር ውቅል እግል ድዋራት ረይም ዲብ ለከስስ ቀድያት ተውድሕ ወፊናታት ቀደመ። ሸቃላ ለትፈናተ መአሰሳት አቅሊም ምግብ ጽበጥ ወጠንየት ባንከ ደም እንዴ ረሸደው ለኢትትበደል አርወሐት እግል ለአድሕኖ፣ ምን ዮም 23 እስክ 28 ጃንዌሪ 330 ዐሺነት ደም ትበረዐው። እተ በርናምጅ አንፋር መክተብ ቃይድ ዓም ስታፍ ውዛረት ድፋዕ በለዛ፣ ምግባይ መክተብ ደራይብ ወአፍረዓት፣ ሸሪከት ብናእ አብያት ወዐማር ባድመ፣ መሕበር ወጠን ሸባብ ወደረሰ ኤረትርያ ሙዴርየት አርበዓት አስመራ፣ እዳረት ሙዴርየት ሰምበል፣ መጥበዐት ሳቡር ወኤሪተል ክምሰል ሻረከው እተ ባንከ ደም መስኡል ክዳማት መትበረዖት ደም አሰይድ መሐሪ አብርሃም አትአመረ። መትበረዖት ደም ሊካ ለኢተአትሐዝዩ ኩል መጅተማዕ ክም ከስስ ለአሸረ አሰይድ መሐሪ፣ ለበርናምጅ እግል ልትዓወት ውዛረት ዓፍየት እት ጠወሮት ምህነት ወአትመሞት አላት ትወድዮ ለህሌት ክስአት ረአስ ማል መሐመዳ። እት ባንከ ደም እት ምህነት ጎማት ለሻርክ ሴድያይ ነርስ ሻብ ፍሰሀ አቶ ብርሃን ሄኒ፣ ገቢል እት መትበረዖት ደም ለቡ አምር እንዴ ወቀላ ተበረዓቱ እግል ለአደቅብ ማትፋና። እተ ፊራሮ ለሻረከው እት ሀበው ረአይመ፣ ተበረዓቶም ሐያት ክም ለነግፍ ሰበት ልፍህሞ ዝያድ ክምሰል ለአተላልዎ አከደው። እተ መናሰበት፣ እት ራብዓይ ሙእተመር መሕበር ወጠኒ መትበረዖት ደም እብ ምራድ ለተሐረው መመቅርሐት፣ ኤታን ሰነት 2023 ወዕላቀት ሽቅል ለከስስ ልቃእ ምስል አንፋር ወጠንየት ባንከ ደም ወደው። መሕበር ምስኩናም ዐቅል ወዐቦት ፈርዕ አቅሊም ቅብለት በሐር ቀየሕ እት ፈዛዐት ለሕማም ወእተ ክምሰልሁመ አህምየት መትከምካም እት መሕበር ለከስስ መሓደራት እት ሙዴርየት ገልዓሎ ነዘመ። ነፈር እስብዳልየት ባጽዕ ዶክተር ፍስሐየ አብርሃም፣ ምስክነ ዐቅል ወዐቦት ለቦም አጀኒት ክመ ስነኖም ተዕሊም ለረክቦ ምኑ በክት ክም ሀላ ወእምር መጅተማዕመ እግል ልቀይር ዶር ክምሰል ቡ ሸርሐ። ለበርናምጅ አረይ እሊ ምስክና ላቶም አጀኒት እግል ፈረጎት ወሰዳይት እግል ውድየት ክም ሰደ ለአሸረ መስኡል ዕላቃት ዓመ እዳረት ሙዴርየት ገልዓሎ አሰይድ ሰዒድ ስሌማን፣ ሰዳይት እዳረት ክምሰል ኢትትፈንተዮም ዲበ መናሰበት አከደ። መሻርከት እተ ሀበው ረአይ፣ ለመሓደራት አምሮም ክም ወቀላ ወእት መራዐየት አጀኒቶምመ ዝያድ ክምሰል ከድሞ አመርደው። እተ መናሰበት እተ አጀኒት ጅንስ ምስክናሆም እግል አመሮት ፈሐስ ክም ገብአ ወእት መሕበር ክምሰል ትከምከመውመ ተአመረ። ሓይሳም መተቅብለትነ ሐቆ እላ መትዓደይት ህዬ አኽባር ካርጅ። ኢጣልያ ወሊብያ ማለ 28 ጃንወሪ ተዕዲን ጋዝ ጠቢዐት ለከስስ ናይ 8 ቢልዮን ዶላር እትፋቅ ፈርመያ። ለእትፋቅ ርኢሰት ውዘራእ ኢጣልያ ጆርጂያ ሜሎኒ ምስል ውቁላም ሰብ ሰልጠት ሊብያ ዲብ ትሪፖሊ ቱ ለፈርመቱ። እብለ እስክ ሰነት 2026 እት መዓል ለልውዕል ወሐቆ ሰነት 2000 ለዐበ መሽሩዕ እቅትሳድ ጋብእ ለሀለ እትፋቅ፣ ሸሪከት ብትሮል ኢጣልያ እት ክለ አካናት ተዕዲን ጋዝ እግል ትውዴ ቱ። ሕኩመት ሊብያ 80 ምን ምእት ናይ እሊ መሽሩዕ ዐቢ ምልክየታ ክምሰልቱ ቱ እት እምርት ለህሌት። ሐቆ እምባተት ሐርብ ዩክሬን ወእት ረአስ ሩስያ ለገብአ መነዕ ሕዳን ጋዝ ወብትሮል ለሃልከን ለሀላ ድወል ምውዳቅ ጸሓይ ኤውሮጳ በደላ እግል ልርከባ ለዐል ወተሐት ልብላ ክምሰል ሀለያ ልትአመር። ኢጣልያ እተ ሐልፈ አምዔላት ቅሩብ ምስል አልጄርያ ብትሮል ወጋዝ ለከስስ እትፋቃት ክምሰል ፈርመትመ ለልትፈቀድ ቱ። እት ኢራን፣ ዮም 29 ጃንዌሪ፣ 5.9 ሬክታር ለቅያሶ ርዕዳይ ምድር እት አርወሐት ወመምተለካት ከሳር ሰበበ። አስክላ ዝያድ ሰለስ ነፈር ክም ሞተው፣ ዝያድ 800 ክምሰል ተሓከረው፣ ወብንየት ተሕትየት እደ ክምሰል ገአት እታመ እሙር ሀላ። ለብቆት ጠቢዐት እት ሐሰብ ዐቀርያት ቱ ከሳር መምተለካት ዋድየት ለህሌት። እት ኢራን፣ እት አርወሐት ወመምተለካት ከሳር ለሰብብ ርዕዳይ ምድር ልሙድ ክምሰልቱ ቱ ተቃሪር ለለአክድ። እት ሰነት 1970 ለሳደፋ ርዕዳይ ምድር ዝያድ 4000 ወእት ሰነት 2003 26000 አንፋር ክምሰል ቀትላ ለልትሐበር ቱ። እት ቡርኪና ፋሶ፣ ሕኩመት ለዐድ ላዋሽ እደ ካርጅ እግል ትክረዕ ለትነሰኦ ምስዳራት ለለአይድ አሴራር ሰላም፣ ማሌ 28 ጃንዌሪ ትጋየሰ። አላፍ መሴረት እት ሸዋርዕ ዓሲመት ዋጋዱጉ እንዴ ፈግረው ቱ፣ ምስዳራት ሕኩመቶም ለአይዶ ለህለው። ለቀራር ስያደት ወውሕደት ቡርኪና ፋሶ ክም ለአደምን እንዴ አሸረው፣ ለመሴረት ቅዋት ካርጅ አጊድ በጊድ ምነ ዐድ እግል ልፍገሮ ለመሴረት ላከው። ሕኩመት ቡርኪና ፋሶ ዴሽ ዐዳ እርሃብ እግል ልካፍሕ ቅድረት ክምሰል ቡ እንዴ አሸረት፣ ፈረንሳ ዴሻ እት ቀበት ወርሕ እግል ተአፍግር አዋምር ክምሰል ሀበት፣ ፈረንሳመ ለቀራር ክምሰል ተሐሽም እክድት ህሌት። እት ቡርኪና ፋሶ ገብእ ለጸንሐ መትአታታይ ካርጅ፣ አምን ወዐስከርየት ዐዶታት ለኬልም እንዲኢኮን፣ ፋኢደት ክምሰል አለቡ ቱ መተቅብለት ለለአክዶ። ምን ሰነት 2012 እት ማሊ ዴሻ እት ፍርርት ለጸንሐት ፈረንሳ፣ እብ አዋምር ሕኩመት ለዐድ እት ደንጎባ ሰነት 2022 ክምሰል ፈግረት ልትፈቀድ። አርእስ አክባር እብ ድግማን። ኤሪትርያ እት እድንያይ ዕፌ አክትበት ካይሮ ትሻርክ። ውዛረት ሐርስ ጌማም ሽቅል ሖል ዲብ አስመረ ሰርገለት። ሸቃላ ለትፈናተ መአሰሳት አቅሊም ምግብ ደም በረዐው። ኢጣልያ ወሊብያ እትፋቅ ተዕዲን ጋዝ ጠቢዐት ፈርመያ። እት ኢራን አንቀጥቀጢን ከሳር አዳም ወመምተለካት ሰበበ። ዲብ ቡርኪና ፋሶ ሕኩመት ለለአይድ አሴራር ሰላም ትጋየሰ። ሓይሳም መተቅብለትና አክባር እብ ዓመት እትለ አትማም ህሌና ወምስል ለአታርፍ ለህላ በራምጃትና ነሐድገኩም። ሽኩር።